ରାଣୀ ଡାକିଥିଲା, ସେ ବୁଢ଼ାଣୀ ଡାକ୍‌କେ ଶୁଣିଥିଲ। ହେଲେ ଯେତେବେଳକେ ମତେ ବିପଦ ପଡ଼ିଥିଲା, ତମ ନିଜର ପତ୍ନୀକେ ବିପଦ ପଡ଼ିଥିଲା, ଦଶରଥ ରାବଣ ଚୋରେଇ ନେଇ ଯାଉଥିଲା, ହେତେବେଲେ କେତେ କୁଲେ କେତେ ବିକୁଲେ ଡାକୁଥିଲି, ହେ ପ୍ରଭୁ ରାମଚନ୍ଦ୍ର, ରକ୍ଷା କର, ରକ୍ଷା କର। ହେଲେ ହେତେବେଳକେ ତମର କାନ କାଣ ବଧିର ହେଇଯାଇଥିଲା, ତମର କାନ କାଣ ବଧିର ହେଇଯାଇଥିଲା, ତମର ମନ କାଣା ନିଷ୍ଠୁର ହେଇଯାଇଥିଲା ଯେ ପ୍ରଭୁ ରାମଚନ୍ଦ୍ର, ମୋର୍ ଡାକ୍‌କେ ତମେ ନାଇଁ ଶୁନଲ। ବାବୁ ଗୋ, ଇ ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ଗୋ, ମତେ ନେଉଛି ରାବଣ। ଏ ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ମା, ମତେ ନେଉଛି ରାବଣ। କିମ୍ପା ନ ଶୁଣିଲ କହ, କିମ୍ପା ନ ଶୁଣିଲ କହ, ମୂର୍ଖ ବିପିନ ରଚିତ। ଜୟ ଜୟ ହୋ ଜଗନ୍ନାଥ, ଅନାଥ ଜନର ନାଥ। ଛି ବାବୁ ଗୋ, ତମେ କାଁ ହେଲା ଯେ ମୋର୍ ଡାକ୍‌କେ ନାଇଁ ଶୁନିଥିଲ? ଆଉ ସେ ସହସ୍ର ଗଗନୁ ସେ ବ୍ରହ୍ମିଣୀ ଡାକ୍‌କେ, ସେ ଖଜନ ଡାକ୍‌କେ ଶୁନିଥିଲ? ଇ କଥା ଯଦି ଟିକେ ବୁଝିକରି କହିଦେବ, ତେନେ ଯାଇ ବିଶ୍ୱାସ କରମି ଯେ କୃଷ୍ଣଚନ୍ଦ୍ର ଭଗବାନ ଆସିଛ ବୋଲି। ଜି ବାବୁରେ ସଖା, ଇ କଥାଟା ଯଦି ବୁଝିକରି କହିଦେମା ବୋଲେ, ମାଇ ଘରେ ତାଙ୍କର କବାଟ ଖୋଲିବେ କାଁ ପଚରା ତ ବେଲା। ଛି ବାବୁ ଗୋ, ତୁମେ ଗୁଟେ ବାମୁଣ ହେଇକରି ଆକାଶର ଚାନ୍ଦକେ ଯଦି ହାତ ନାଇଁ ପାବ, କେବେ ହେଲେ ହାତ ପାଏବା? ଠିକ୍ ହେନ୍ତା ଏତ୍କି ନିଶାରତି ଚୋର ବାଗି ଯଦି ପର ଘରକେ ଆସିକରି କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, କାଣା ମୁଇଁ ବିଶ୍ୱାସ କରମି? ଇ କଥାଟା କହିଲେ ଯାଇକରି ନାଇଁ କାଁ ଗୋ ମାମୁ? ବାବୁରେ, ତାହେଲେ କହିଦେମା। ଶୁଣ ଶୁଣ ସେଦିନର କଥା, ମାଇମା ରସଲତା ଗୋ ରସଲତା, ଭାନୁ ଦୁହିତା। ସତୀ। ଆର୍ ଶୁଣ ତହି, ଆର୍ ଶୁଣ ତହି ହୋଇଲା ଯେନ୍ କଥା। ହଁ ଗୋ ବାବୁ। ମାଇ ଗୋ, ଟିକେ ମନ ଧ୍ୟାନ ଦେଇକରି ଶୁଣ ଦା। ହଏ। ଆଗ ଶୁଣ ଶୁଣ ସେଦିନର କଥା, ମାଇ ମୋର ରସଲତା ଗୋ ରସଲତା, ଭାନୁ ଦୁହିତା। ଶୁଣ ତହି, ଶୁଣ ତହି ହୋଇଲା ଯେନ୍ କଥା। ସତୀ। ମାଇ ଗୋ। ହଁ ଗୋ ବାବୁ। ଆଗ ପଞ୍ଚବଟୀ ବନ ଜଣ, ହେଲୁ ଦୁଇ ତିନି ବନ ଗୋ, ହେଲୁ ଦୁଇ ତିନି ବନ। ଛି ବାବୁ ଗୋ, ସେ ପଞ୍ଚବଟୀ ବନର ଯେନ୍ ତିନି ବନ ହେଇଥିଲି, ସେ ତିନି ବନର ମୁଇଁ କେନ୍ ସୀତା ଯେ ତମେ ଇଥେ ମୋର୍ ଡାକ୍‌କେ ନାଇଁ ଶୁନଲ ବୋଲୁଛେ, ଆଉ ବାକି ଦୁଇଟା କେନ୍ ଥିଲେ? ମାଇ ଗୋ, ଟିକେ ମନ ଧ୍ୟାନ ଦେଇକରି ଶୁଣୁଥ ମୋର୍। ହଁ ଗୋ ବାବୁ। ଆଗ ପଞ୍ଚବଟୀ ବନ ଜଣ, ହେଲୁ ଦୁଇ ତିନି ବନ ଗୋ, ହେଲୁ ଦୁଇ ତିନି ବନ। ସତୀ। ସତର ଜଟ ମତିନି ସୀତା, ସତର ଜଟ ମତିନି ସୀତା, ଏ ମୋ ରସ, ଏ ଗୋ ରସ, ଏ ମୋ ରସଲତା ରେ ରସଲତା। ମାଇ ଗୋ। ଗୋ ବାବୁ। ପଞ୍ଚବଟୀ ବନରେ ତୁମେ ତିନିଟା ରୂପ ଧାରଣ କରିଥିଲ। ଏ ମା, କେନ୍ କେନ୍ଟା? ସତ ସୀତା, ହଏ। ଏ ରଜ ସୀତା, ହଏ। ଏବଂ ତମ ରୂପ ସୀତା। ଛେ ବାବୁ ଗୋ, ଇ ସତ, ରଜ ଏବଂ ତମ ସୀତା, ଇ ତିନିଟା କେନ୍ କେନ୍ ନ ଥିଲୁ? କେନ୍ କେନ୍ ନ ଥିଲ? ହଏ। ସତ ସୀତା ଯେନ୍ଟା କି ଅଗ୍ନିରେ ଥିଲେ। ମା ଗୋ। ରଜ ସୀତା ଯେନ୍ଟା କି ମୋର ଅଙ୍ଗରେ ଥିଲେ। ଛି। ଆର୍ ତମ ରୂପୀ ସୀତା ଯେନ୍ଟା କି କୁଟୀରରେ ଥିଲେ। ସତେ? ମାଇଁ ଗୋ। ହଁ ଗୋ ବାବୁ। ତୁମେ ହଉଛ ସେ ତମ ରୂପୀ ସୀତା। ଓଏ। ଆଗୋ ତମ ରୂପୀ ସୀତା ତୁମେ, ଡାକିଲା ସେ କଥା ପଡ଼େ ଗୋ, ଚାଲୁନ ଶୁଣିଲୁ କନେ। କାଣା? ସେ ବାବୁ ଗୋ, କେନ୍ କ୍ରୋଧରେ, କେତେ କ୍ରୋଧରେ ଡାକିଥିଲି ଯେ ପ୍ରଭୁ ରାମଚନ୍ଦ୍ର ଏନ୍ତେ ନିଷ୍ଠୁର ହେଇଗଲେ, ଆର୍ ମୋରଟା କେ ନାଇଁ ଶୁନଲେ ବୋଲୁଛେ। ସଖା, କାଁ ବୋଲି ଡାକିଥିଲେ ଜାନିଛ? ହେ ରାମ, ହେ ଲକ୍ଷ୍ମଣ, ତୁମେ କେନ ଅଛ? ଜଲଦି ଆସ, ମତେ ରାବଣ ଚୋରେଇ ନଉଛେ। ଦେଖୁଛ ଗୋ ପିଲା, ଇ ବାବୁଟା କଥାଟେ କହି ଜାଣୁଛନ୍। ଜଣେ ଉପରେ ବିପଦ ପଡ଼ିଥିବା, ଜଣେ ବିପଦରେ ଥିବା ଯେ କ୍ରୋଧ ମନେ ନାଇଁ ଡାକବା ଯେ, ହେ ରାମ, ରାମ ବୋଲି ଡାକବା କାଁ ଗୋ ମାମୁ? ଏ ପିଲା, କାଁ କରି ନା ହେଲା କଥାକେ ହେଲା କରୁଛ ବୋଲୁଛେ। ତମେ ଯଦି ଚୋରଟେ ତ ସିଧା ସିଧା କହେବ, ହେ ଦହି ମହି ହେଲେ ଟିକେ ଦେଇକରି ବଟେଇ ଦେମୁ। ମାଇଁ ଗୋ। ହଁ ଗୋ ବାବୁ। ଆଗୋ ତମ ରୂପୀ ସୀତା ତୁମେ, ଡାକିଲା ସେ କଥା ପଣେ ଗୋ, ତେଣୁ ନ ଶୁଣିଲୁ କନେ। ବାବୁରେ, ସେଥିର୍ଲାଗି କଥାରେ ଅଛେ ବେଲା, ଭକ୍ତିରେ ପ୍ରୀତି ନାଇଁ ତାର, ସେ କେନେ ପାଏ ମୋ ପୟର। ସେ ବାବୁ ଗୋ, ହେନ୍ତା ହେଲେ ତମେ ଭାବ ତ, ତମେ କେନ୍ତା କରି ଡାକିଥିଲେ ଶୁନିଥିତ ଅଛି। ସଖା, ଜଣେ ମନ୍ଦିରକେ ଗଲେ ତାର ମନ ଭିତରେ ଭଗବାନକେ ପ୍ରାର୍ଥନା କରସି। ହଁ। କିତି ଯାଏସୁ ଯେ ରଡ଼ି ରଡ଼ି ଡାକସୁ? ସେ ମାମୁ ଗୋ, ଯଦି ମନର କଥାକେ ପ୍ରଭୁ ଜାନି ପାରୁଛ, ହେନ୍ତା ହେଲେ ମୋର ମନର କଥାକେ କେନ୍ତା ଜାନି ନାଇଁ ପାରଲୁ? ନାଇଁ କାଁ ଗୋ ମାମୁ, ତମେ ତ ଜାନବାର କଥା ଯେ ରାବଣ ଆସିକରି ନେଲା ନ ବୋଲିକରି। ନାଇଁ କାଁ ଗୋ ମାମୁ, ମୁଇଁ କ୍ରୋଧରେ ଡାକେ କି ଭକ୍ତିରେ ଡାକେ, ତମେ ତ ନିଶ୍ଚୟ ଜାନବାର କଥା, ଶୁନବାର କଥା। ମାଇଁ ଗୋ, ଆଗୋ ନାହିଁ ଭାବ ନାହିଁ ଭକ୍ତି, ସେ ଡାକ କି ମୁଁ ଶୁଣନ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି। ନାଇଁ ଭାବ ନାଇଁ ଭକ୍ତି, ସେ ଡାକ କି ମୁଁ ଶୁଣନ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି। ସତୀ। କହେ ଅଧମ ବିପିନ। ଗୀତା କହେ ଅଧମ ବିପିନ, ଏ ମୋର ସୁଲତା ଗୋ ଭାଟୁ ସୁତା। ସଖା, ସେ ମାଇଁ ଘର ଡାକରେ ଭାବ ଭକ୍ତି ନାଇଁ ଥାଇ ରେ ବେଲା, ହେଥିର୍ ଲାଗି ବୋଲି କରି ତାଙ୍କର ଡାକ ଆମେ ଶୁନି ନାଇଁ ପାରନୁ। ଏଛେନ୍ ବୁଝଲ ତ? ଛି ବାବୁ ଗୋ, ବିଶ୍ୱାସ କରିନ। ନାଇଁ କାଁ ଗୋ ମାମୁ, ମୋର ବି ଆର୍ ଧୈର୍ଯ୍ୟ ନାଇଁ। ଛି ବାବୁ ଗୋ, ହି ଦେବୁ ବେଲେ ଆସ୍, ମାରବୁ ବେଲେ ଡର। ହି ଦେବୁ ବେଲେ ଆସ୍, ମାରବୁ ବେଲେ ଡର। ହି ରାଧା ଛାତି ତଲେ ଉଛନ ଯୌବନ କାଳ। ଦେବୁ ବେଲେ, ଦେବୁ ବେଲେ, ଦେବୁ ବେଲେ। ଦେବୁ ବେଲେ, ଦେବୁ ବେଲେ, ଦେ ଗୋ ବାବୁ ତୋର ପିରତି ଗୁଲଗୁଲିଆ। ଦେବୁ ବେଲେ ଦେ ଗୋ କାହ୍ନୁ ତୋର ପିରତି ଗୁଲଗୁଲିଆ। ଦେବୁ ବେଲେ ଆସ୍, ମାରବୁ ବେଲେ ଡର, ଦେବୁ ବେଲେ ଆସ୍, ମାରବୁ ବେଲେ ଡର। ଇ ରାଧା ଛାତି ତଲେ ଉଛଲା ଯୌବନ କାହ୍ନୁ। ଦେବୁ ବେଲେ, ଦେବୁ ବେଲେ, ଦେବୁ ବେଲେ ଦେ ଗୋ ବାବୁ ତୋର ପିରତି ଗୁଲଗୁଲିଆ। ଦେବୁ ବେଲେ ଦେ ଗୋ କାହ୍ନୁ ତୋର ପିରତି ଗୁଲଗୁଲିଆ। ମାମୁଁ ବୁଆ, ଏ କପଟିଆ କଳାକାହ୍ନୁ ଦିନେ କେନ୍ତା କଲେ ଜାଣିଛ? ଆର୍ ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଆର୍ ଗଲା ବେଲେ ଆଇମି ବୋଲି କଥା ଦେଇଥିଲା। ଗୋପପୁର ଛାଡ଼ି କରି ମଥୁରାକେ ଗଲା, କାହ୍ନୁ ମଥୁରାକେ ଗଲା। ଆର୍ ଗଲା ବେଲେ ଆଇମି ବୋଲି କଥା ଦେଇଥିଲା। ଆର୍ ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି। ଆର୍ ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି, ଯେତେ ସପନ ଦେଖିଥିଲି। ମାମୁଁ ବୁଆ, ଆର୍ ଯେତେ ସପନ ଦେଖିଥିଲି, ଇ କଳାକାହ୍ନୁ ଲାଗି ଅଧା ରହି ଯାଇଛେ। ଇ ମତେ ଠକିଛେ ହେ ଉତ୍ପତିଆ କାହ୍ନା ମା, ମତେ ଠକିଛେ। ଇ ମତେ ଠକିଛେ ହେ ନନ୍ଦର ବେଟା ଗୋ, ମତେ ଠକିଛେ। ସେ ମାମୁଁ ବୁଆ, ହେନ୍ତା ହେଲେ ବନ୍ଦ କର୍ମା କାଁ ବୋଲୁଛେ। ସତେ ଗୋ ପିଲା, ପୁରା ଲାଷ୍ଟ। ସେ ମାମୁଁ ବୁଆ, ଆରେ ହେ ଯମରାଜା ମତେ ନେଇ ଯା ରେ। ଆରେ ହେ ଯମରାଜା ମତେ ନେଇ ଯା ରେ, ଏ ସାରା ଦୁନିଆ ଲାଗୁଛେ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି। ମାମୁଁ ବୁଆ, ଏ ଯେ କପାଲେ ମୋର୍ ନାଇନ ଲେଖା। ଏ ପିଲା, ଆରେ ହେ ଯମରାଜା ମତେ ନେଇ ଯା ରେ। ଏ ହେ ଯମରାଜା ମତେ ନେଇ ଯା ରେ। ଏ ହେ ଯମରାଜା ମତେ ନେଇ ଯା ରେ। ସାରା ଦୁନିଆ ଲାଗୁଛେ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି। ଯେ କପାଲେ ମୋର୍ ନାଇଁ ଲେଖା। ଏ ହେ ଯମରାଜା ମତେ ନେଇ ଯା ରେ, ଏ ହେ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ପିତା, ସାରା ଦୁନିଆ ଲାଗୁଛେ ପିତା। ଏ ପିଲା, ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି। ଏ କପାଲେ ମୋର୍ ନାଇଁ ଲେଖା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି। ଏ କପାଲେ ମୋର୍ ନାଇଁ ଲେଖା। ମାମୁଁ ଗୋ, କାଣା ହେଇଛେ ଜାଣିଛ? ଆର୍ କାଣା ନାହିଁ କଲା।